ยาวรีโดนาตองโจแลฮองเบตุอาจารย์แพทย์มีมาสิกองสีกะยะคู่ยะปายด้วยลีจองลันเนจีมีเพียงสิจองเนียเพทูเสเซนไตไข่เนดีหูก็กรีมิวคันยากะเปียวดีจงรู้กูไรแลนซงหินควยรองเนียมะรวยอาจารย์แพทย์มีมาสิกองสีอิสิกูทอบปูแลนจองเนียผิดตอกไตไข่มะคันยาเยอาจารย์แพทย์มีมาสิกองสีเตนเนกะยินติสาผ่องเนชาซอง BGS ตะชูเนปูบองรวยนอกแดนเนมีลงจองเยโกโตมีลุซองเนจองตียาดี ทั่วไปอโซวาดีดาตไวตุกินทอดโรมยาเพนิเซกินทอดเปลี่ยนแต่หมู่ยาปิโลเลียชิดโลญาวรีမျိုးပေါ်တို့လည်းกินทอดတိုက်လည်ပြန်တမ်းหมู่ยาရှိနေသည်ဟုသိရသည်ယခုလိုစစ်ကြောင်းထိုးလာသည့်အကျန်းဖတ်မြန်မာစစ်ကောင်စီတပ်များညောင်ရီမျိုးတို့မရောက်ရှိရင်ကရင်မျိုးသားလူမျိုးရေးတပ်မတော်နှင့်မဟာမိတ်ပြည်သူကာကွယ်ရေးတပ်ဖွဲ့၃၀နှစ်ဖြူဟာလက်အောက်ခံစစ်ကြောင်းများက อาชาแลนเตดอนาดองแลฮองเนียมะมาผิดตอกไต่ไข่หนีไปนภัสสะลงတွင်ထိခိုက်ဒဏ်ရာရသေဆုံးမှုများရှိသည်ဟုသိရသည်နောက်ထပ်တော်လန်ရေးစစ်ရေးတရင်ရင်းမြစ်ကလည်းအကျန်းဖတ်မြန်မာစစ်တပ်ကအာရှလမ်းဘက်ရင်တန်းနှင့်တက်တာမှာဖြစ်တိုက်ခံရတော့တေရာရှိတယ်ဒဏ်ရာရတာကတော့လူ၄၀ကျော်လောက်ရှိတယ်အခုလမ်းဟောင်းဘက်ပတ်တက်ပြန်တော့လဲတေရာထိတာတွေရှိတယ် ကျွန်တော်တို့ကရင်မျိုးသားလူမျိုးရေးတက်မတော်ပူပေါင်းစစ်ကြောင်းတွေဘက်ကတော့ဆေးရောက်လောက်အစမန္နာကြီးထိတာတွေရှိတယ်။လေရင်ကဘုံကြီးကျဲတာအပြင်ကော့ကရိတ်ကနေ136မမ၆လုံးတွဲရော့ကတ်ဒုံးတို့နဲ့အကျန်းဖတ်မြန်မာစစ်တပ်ကပစ်တယ်ဟုပြောသည်။အဆိုပါမြဝရီကော့ကရိတ်အာရှလန်တစ်တွင်အကျန်းဖတ်မြန်မာစစ်ကောင်စီစစ်ကြောင်းများတိုက်ပွဲရှုံးရှိမတိုးနိုင်ဖြစ်နေသည့်အတွက်ယခုလိုလမ်းဟောင်းဘက်က
ကျန်းဖတ်မြန်မာစစ်တပ်ဖွဲ့စည်းပေးထားတဲ့နေကြာစောင့်ပြီးGSတရင်ရင်းမြစ်ကပြောသည်။ အကျန်းဖတ်မြန်မာစစ်တပ်ဖွဲ့စည်းပေးထားတဲ့နေကြာစောင့်တပ်BGSနဲ့TKBA ကလူကုန်ကူးခံရပြီးကရင်ပြည်နယ်မှာတရုတ်တရိုက်ကိုင်းကအတမခိုင်းစီနေတဲ့လူအမြန်ပြန်လွတ်အောင်ကူညီပေးဖို့ထိုင်းဆိုရကိုအရက်ဘက်အဖွဲ့တစ်ဖွဲ့ကတိုက်တွန်းလိုက်ပါတယ်။လူကုန်ကူးခံရသူတွေကိုကူညီနေတဲ့အရက်ဘက်အဖွဲ့စည်းကထိုင်းဝင်ကြီးချုပ်ပေထုံတန်ရှင်နာဝတ်စီကိုအောက်တိုဘာ 24日နေ့ကပေးပို့တဲ့အိတ်ဖွင့်ပေးစာမှာတိုက်တွန်းလိုက်တာခိုင်းနယ်ဆက်မဲဆောက်မြို့တစ်ဖက်ချမ်းကမြန်မာဘက်မှကာစီနိုလောင်းကစားနဲ့အွန်လိုင်းငွေလိမ်လုပ်ငန်းတွေအပါအဝင်စီးပွားရေးတွေအကြီးအကျယ်လှုပ်ခွင့်ရထားတာ။တခြားနိုင်ငံတွေကလူကုန်ကူးခံရသူတွေကိုမြန်မာနိုင်ငံကိုပို့ဆောင်ဖို့အတွက်မဲဆောက်မြို့နယ်ကိုတရုတ်ကိုင်းကကြားစခန်းအဖြစ်အထူးအသုံးချနေတယ်လို့လည်းပြောပါတယ်။ ဒါအပြင်တောင်ရင်းမြစ်တလျှောက်ကနှစ်နိုင်ငံနယ်စပ်ဖြစ်နေတာကိုအခွင့်ကောင်းယူနေတယ်လို့လည်းအဖွဲ့ကထောက်ပြထားပါတယ်။လာအို နိုင်ငံကလူ19ယောက်အပါအဝင်နိုင်ငံ9နိုင်ငံကဒီမိုကရေစီအကျိုးပြုကရင်တက်မတော် TKBA ဟာကရင်သစ္စာဖောက်ခွဲထွက်တဲ့အဖွဲ့ဖြစ်ပြီးအကြမ်းဖက်မြန်မာစစ်တပ်ကဖွဲ့စည်းပေးထားတဲ့နေကြာစောင့်တပ် BGS အတွက် TKBA ကတက်သားတဲ့စုဆောင်ပေးပါတယ်။ အခုဖောက်ပေါ်မှာရှိတဲ့အကျန်းဖတ်မြန်မာစစ်ကောင်စီစခန်းအချို့လက်လွတ်ဆုံးရှုံးခဲ့ရလို့အကျန်းဖတ်မြန်မာအရန်ရှောက်လုပ်နေတာပဲနေရင်ပုံကျဲမှုနဲ့ပတ်သက်ပြီး KNU တပ်မဟာငါးပြောခွင့်ရသူဘုံမူကြီးစောကလဲတို့ကပြောဆိုပါတယ်။ကရင်မျိုးသားအစည်းအရုံးတပ်မဟာငါးဖာပုံနယ်မြေရှိကျေးရွာတွေထဲကိုအကျန်းဖတ်မြန်မာစစ်ကောင်စီတပ်ကနေစဉ်ရက်စက်ဘုံကျဲတိုက်ခိုက်မှုကြောင့်စာတင်ကြောင်းနဲ့လူနေအိမ်အဆောက်အဦးတွေထိခိုက်ပျက်စီးတာတွေရှိနေတယ်လို့အကျန်းဖတ်မြန်မာစစ်ကောင်စီတပ်ဟာ ဖာပွန်စစ်ဖြူဟာနဲ့ခေါ်ပုတ်တပ်စခန်းမကြရေးအတွက်ကျေးရွာတွေထဲလေးချောင်းတိုက်ခိုက်မှုတွေကိုနေ့စဉ်ဆိုသလိုပြုလုပ်လျက်ရှိနေပြီးအဲ့ဒီဖြူဟာတပ်စခန်းတွေရဲ့ရေးခါပစ္စည်းပို့ဆောင်ဖို့အတွက်လေချောင်းကနေတာအာကိုအားထားအသုံးပြုနေရတာဖြစ်ပါတယ်။အော်တိုဘာလလောက်ဝတ်တာအတွင်းကရင်မျိုးသားလူမျိုးရေးတက်မတော်တက်မဟာငါးမဟာမိတ်ပူးပေါင်းတက်နဲ့အကျန်းဖတ်မြန်မာစစ်ကောင်စီတက်တို့အကြား
သေးဆုံး၉ဦးထိခိုက်ဒဏ်ရာရရှိခဲ့တဲ့အပြင်တိုက်ပွဲအတွင်းစစ်တမ်းလျအဆောက်အဦတစ်လုံးနဲ့စစ်မော်တော်ယာဉ်တစ်စီးပါဖျက်ဆီးနိုင်ခဲ့တယ်လို့တပ်မဟာ၅ဌာနချုပ်ရဲ့သတင်းထုတ်ပြန်ချက်အရသိရပါဗျ။စောပွဲတဲ့ကျေးရွာနဲ့အနီးအနားဒေသတွေကိုအကြမ်းဖက်
ตัวเกเรลูเกเอยูดัมฮาอาเปียวกูเตซะคันดีชียานีนาตวายกูไตเลยิงกะพงอะลองตองเซนีบาลายอกเจฉะตัวเกเดลูญะกูนายีกะนีเซนายีตวินมาเลคอปุตตะสะคันดีชียานีนาตวายกูไตเลยิงเนอะจั้นแพญะมาสิกกองสีพงเจปิกขะมูจอก เอ็มวีดรีเซนชูมาเตซงตัวเกเรลูเกเอยูดัมฮางาเปียวกวนยะตูปูมูจีซอคะเลโดเนเกเยญิงเจ้นเยอะท่าวกูปิกวนเยตูกะทุบเปลี่ยนเปียวสู่ทาบาเรเกเอยูพาบงเอมีมาสิกกองสีเตเยเลจองไตไคมูเนลันแนจีปิกขะมูเรจองเซงาเยตากาละอตวินปีตูตองอูเตซงเกยาบีตองอูดันยายาชีตัวเกเดลู ปีเกเรอัลโตวาเนเซงาเยเนมะเนเซนายีฉิงคันมาอาจารย์แพทย์ญะมาสิกกองสีเตเยไตเลยินฮาพาบงขยายบูตูมิゅเนปาไฮโอสุซอพွဲเรเจยวาเรโกบงสนิลงลายอกเจฉตวาเรอะเพียงสะตะนะเนบาปิกขะเคเรอะตั่วจ้องซอกอูเนณีเอ็งตงลงที่ไกเป็ดซีตวาเกเรโลทุบเปลี่ยนจะมาปาชีบาเร และชีมาเกเอยูพาบงขยายแต่มหางานเนียมีด้วยชีอาจารย์แพทย์ญะมาสิกกองสีเตเยพาบงสิบอยู่หาเนคอปุตตะสะคันโนโกเกเยมิวดาลุมยาวีแต่มรอแต่มหางาปูบองแต่ตูกะมีเพียงกะนี่ไปสู่เพ็ดตอกทาเลยะชีดโลอาชาแต่สะคันฤยะอวินถั่วเยขาปูลันจองฤโกเลตอลันเยปูบองตะพွဲกะเพ็ดตอกทาเลยะชีนี่ ปกูรันโจเป็นกองยูเนอาจารย์แพทย์ญะมาสิกกองสีดีตาขันเอยวาเลโกอาจารย์แพทย์ญะมาสิกกองสีกะวินยอกตะซวยบีพันซีเกราโลดีตาขันตะอูกะเปียววาเรปกูรันอนอกฉันโจเป็นกองยูเนเอยวาเลโกอาจารย์แพทย์ญะมาสิกกองสีตะกะสิจองทูวินยอกปีนอกดีกะนี้มะแนมาอะเมียวตาเซงาอูโกพันซีขอส่องตวาบีณีเอ็งคุณะลงโกเลมีชุ่เพ็ดซีเกเรโลดีตาขันฤกะเปียววาเร อาจารย์แพทย์ญะมาสิกกองสีเตกะโจเป็นกองชวาฤโกอาจารย์แพทย์ญะมาสิจองทูเนบีอุปภูมิอยู่ในมารอเมียวดาตองตะเพ็ดขันยาบีณีเอ็งเลเซขันมีชุ่เพ็ดซีขันทายาเรโลเดต้าขันฤกะเปียววาเรเอ็งบ้องคุณะลงมีชุ่ตวาเรตรุโรเทนในเอ็งฤยวยชุ่ตวาราเอ็งจีเอ็งกองฤจีเวพงนี้จองเนมาปิดูอะยอก60ปี้มีเดแท้มาอะคุมะแนอะยัตตาเซ็งงายอกโกพั้นขอตวาเร ไอ้ลูเรโกผิวซอที่อภเวรฤษีนี่แหละกวินช้องหยัวโกพั้นขอตวาเรโลเปียวบาเรเอยหยัวเลโกอาจารย์แพทย์ญะมาสิกกองสีตะกะหยัวเลกองกะนี่นิสะชุ่เกบีกากวยเยอภเวรฤเนนิสะเตโลตันเนียชีเดณีเอ็งฤโกยวยบีมิชุ่เกราโลโซบาเรเอยหยัวเลเทกะจะซอพงนี้จ้องมาติ้งช่องโคลงณีจิงอาจารย์แพทย์ญะมาสิกกองสีตะกะหยัวโกตะซวยไล่ตาจ้องเป้มิเกราโลโซบาเร และชีมาเอยวาเลยวากะโจเป็นกองมิวโบโกช่องเต็งหนีจายาดโลตะโชกะต้อตองฤเดถั่วปี้หนีย่าเรโลดีตาขันฤกะเปียววาเรฮันอันมิวอแมตตองยะกั่วตวินอาจารย์แพทย์ญะมาสิกกองสีกะปี่ตุสิมุทันสนิอกองแทบอเยตั่วสิมุทันตินันแต่มิอเมียวตามะโกซะติ่นขอยูเนบีผิดจองมิวขันมะอิเปียวปะเจอะยะตียาดี ฮันอันปาวินเกยินปีเนตวินสมุทันกิสาเนปัตตะฤยะคินกะสมุทันอุบเรจองตินาเลเซียนหุโซกาอาจารย์แพทย์ญะมาสิกกองสีและอ้อกขันญะมาละกั้นสาซองญะไล่แลนเปวยหมู่ชีเกดโลปีเกดีลามะกะเลพันอันมิวบอยะกั่วอโชชิอุโชยีหมู่ญะกะตัสสายายะกั่วมาสมุทันยันอัตตะปิมีดูลุงเงญะสะยิงโกมัตตันปิสุเนจองตะเดญะปอถั่วเขบูดี ทั่วดูสมุทรอุบลีทวีปีนองทูอุบลีมาติ้งเฉียงยันตายินดาและไก่เนมีนี่ไทยในงานประชันดูอลงยินไหลทวีปีลาดูมีเรื่องเกี่ยมปีเนม่าลุงเงียมยาปยาปาวินเกดีเกี่ยมยูดาสียงเกอเอยูดัมฮาคุณเนมีเอเพียงอาชาเกี่ยนและไก่มีเลือกใช้ยาเนมีเลพิติพันเอมยูรินยักคู่โลสมุทรกิสาอัตว์คอยูจิมาปัทมาซงจิงพิติ မျိုးရင်းတည်းရင်းမြင်များအရတရားသည်မတော်ခြင်းပတ်စံထဲရမယ်နှစ်ယောက်အတွက်ကျမတို့ပတ်စံတက်နိုင်လာမေတယ်အကျန်းဖတ်မြမစစ်ကောင်စီဘက်ကခေါ်ယူသည့်အစီဝေးတက်ရောက်ခဲ့သူနောက်ထပ်မြို့ခံတအူးကပြောသည်အကျန်းဖတ်မြမစစ်ကောင်စီလက်အောက်ခံရက်ွက်အုပ်ချုပ်ရေးဝန်ထမ်းများကအသက်60နှစ်မှ30ငါးနှစ်အတွင်းရှိအမျိုးသားများနေအိမ်သို့စစ်မှုထမ်းကိစ္စအစီဝေးတက်ရောက်ရန်လက်ကမ်းစာဆောင်များလိုက်လံပေးဝေခဲ့